Sia Pathian aw. Meme lo, meme lo. Lo kia lai le. ဒီလောက်ဝင်တယ်၊ များမလား၊ နည်းမလား။ Okay. ဟောပြပေးတော့မျက်နှာဒီဘက်လဲအောင်လေ။ ဟောပြပေးတော့ မျက်နှာဒီဘက်လဲအောင်လို့။ ချက်ပတ်လား၊ ချက်ပတ်လား၊ လုပ်လို့လေ။ ဟိုဟာ တူ တူ ကိုညို။ ဆက် ဆက် ဆက်။ အော် ဖတ်ဖို့ဒီမှာ okay. Lawmte na. အပေါ်မှာ ဘောဓိ။ အပေါ်မှာ ဘောဓိကိုယ်တိုင် တက်လုပ်နေပါတယ်။ တယောက်လို့ နှစ်ယောက်ကြည့်နေတာ။ Lawmte na. Lawmte na ZCD နဲ့ NLD, ZCD နဲ့ NLD နဲ့ ZCD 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 နဲ့ ko zaw lai cin. Lampi hoih zaw in, kine bai zaw in, ci e. Tua lam tak ni. Kim zong. Palen subscribe, lawmte subscribe palen sen ta sen teng le. Zo pai ni. ZCD khat kisia le. ကျောင်းသားမင်းကလည်းညောင်းလာပြီကွယ်။ နှစ်ယောက်တည်းနဲ့ ဦးစားပေးလို့မရှိဘူး။ တို့ဆရာကြီးကို ဦးစားပေးလိုက်ပါ။ ဗလပြတာ တို့တို့ချုပ်ပြီး ဗလပြတော့ပဲ။ အဲ့လိုလည်းမဟုတ်ပါဘူး။ ပူလို့ပါ။ ပူလို့တဲ့။ အေး ဘိုးလေးရ၊ သားဘိုးလေးရ၊ ဂျပန်စကင်ရ။ တူန်မ။